ສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ເບິດທຸກຜູ້ທຸກຄົນ. ຍິນດີຕ້ອນຮັບເຂົ້າສູ່ຊ່ອງມົນບ້ານນາຄືເກົ່າພີ່ນ້ອງ. ຕອນນີ້ບ່າວມົນກໍມາທີ່ວັດພີ່ນ້ອງ ມາງານຂາວດຳ ຄົນທີ່ຮູ້ຈັກກັນຢູ່ທີ່ສະໝຸດປາການພີ່ນ້ອງ. ໄປ ໄປເບິ່ງໄປຊົມນຳກັນເລີຍ ວ່າຊິຄືກັບບ້ານເຮົາບໍ່. ການສົ່ງສະການ ຫຼືວ່າງານຂາວດຳພີ່ນ້ອງ. ອັນນີ້ກໍເປັນວັດ ວັດລາດໂພທອງເນາະ ສະໝຸດປາການພີ່ນ້ອງ. ໄປ ເຂົ້າໄປເບິ່ງໄປຊົມນຳກັນເລີຍ. ຕອນນີ້ກໍມາວັດພີ່ນ້ອງ ມາວັດ ມາງານຂາວດຳຢູ່ທີ່ສະໝຸດປາການພີ່ນ້ອງ. ມາທີ່ສາລາເລີຍ. ຕອນນີ້ກໍເຂົ້າມາທີ່ສົບເພິ່ນພີ່ນ້ອງ. ຫຼັງຈາກທີ່ຈຸດທູບຈຸດທຽນບອກເພິ່ນແລ້ວກະ ມາທີ່ບັນຍາກາດຂ້າງນອກພີ່ນ້ອງ. ຄົນທີ່ຮູ້ຈັກກັນ ຫຼືວ່າຍາດພີ່ນ້ອງຢູ່ທີ່ຈັງຫວັດໜອງບົວລຳພູ. ມາເຖິງນີ້ກັບພີ່ນ້ອງ ແລ້ວກະຍາດໆ ກິນສົ້ມຕຳກັນ. ພາສາລາວເຮົາເອີ້ນຕຳບັກຫຸ່ງບໍ່? ພາສາລາວບໍ່? ສະບາຍດີ ສະບາຍດີຍາຍສຸ. ສະບາຍດີນະຍາຍສຸ. ຍາຍປາເນາະ ຈາກຈັງຫວັດໜອງບົວລຳພູ. ຕອນນີ້ກໍມາງານຂາວດຳເນາະ. ທາງ ສປປ ລາວ ຊິເອີ້ນວ່າງານເຮືອນດີ ຫຼືວ່າສົ່ງສະການພີ່ນ້ອງ. ແຕ່ວ່າພີ່ນ້ອງທາງໄທເຮົາກໍຊິເອີ້ນງານຂາວດຳ. ອັນນີ້ກໍຍາດໆເພິ່ນກໍຊິມີປະມານສ່ຳນີ້ແຫຼະພີ່ນ້ອງ. ເພາະວ່າເພິ່ນກໍຢູ່ຕ່າງແດນ ຢູ່ຈັງຫວັດສະໝຸດປາການ. ຕອນນີ້ຢູ່ຈັງຫວັດສະໝຸດປາການເນາະ. ຜູ້ເພິ່ນເສຍຊີວິດນະ ເພິ່ນຍ້າຍມາຢູ່ສະໝຸດປາການບໍ່? ແມ່ນ. ບໍ່ໄດ້ກັບຈັກເທື່ອບໍ່ເພິ່ນນີ້? ບໍ່. ຂ້ອຍກໍບໍ່ຢາກຈຳຊື່ເພິ່ນປານໃດ. ອັນ ນາຍໂສບໍ່? ນາຍໂສເນາະ. ຜູ້ງາມໆກວ່າໝູ່ຫັ້ນແຫຼະເນາະ. ເພິ່ນເມືອຫາຍາຍປາຢູ່ເລື້ອຍໄດ໋ແຫຼະ. ຍາຍສຸກໍມາຮ່ວມງານ. ທາງນີ້ກໍບ່າວລີບ້ານຊອກ. ເປັນຈັ່ງໃດບ່າວລີ? ຕຳບັກຫຸ່ງ. ອັນນີ້ທີມງານຢູທູບເບີ. ອັນນີ້ບ່າວລີບ້ານຊອກ ແລ້ວກໍຍາຍສຸ. ບ່າວລີບ້ານຊອກ ທາງຊ່ອງເພິ່ນກໍມີເດີ. ແມ່ນໆ ບ່າວລີ ອັນນັ້ນກໍຢູທູບຄືກັນ. ບ່າວລີບ້ານໂຄກ ເຈົ້າກໍຕິດຕາມຢູທູບດີເດ້ເນາະ ຢູທູບຝັ່ງລາວເນາະ. ເຊັກລົດເຕີລີມາຫາເງິນ. ບໍ່ ແຕ່ເຈົ້າຂອງເພິ່ນໃດ໋ ເພິ່ນຂາຍລົດເຕີລີ. ບໍ່ ເຊັກລົດເຕີລີມາຫາເຮັງ ຖ້າມາວັດອະໂສการาม มาอุดหนุนได้ ຄັບ ຮ້ານຢູ່ໜ້າຊີເຈ ສະໝຸດປາການ. ຄັບ ເຂດພື້ນທີ່ນີ້ກໍເປັນຂອງສະໝຸດປາການເນາະ. ວັດຫຍັງເກາະນີ້? ບໍ່ທັນໄດ້ຮູ້ຈັກວັດໄດ໋ ເຂົ້າມາກໍໄດ້. ວັດລາດໂພທອງ. ວັດລາດໂພທອງ. ພະມີແກ່ເນາະ ພາສາອີສານເຮົາກໍໄດ້. ກຳລັງກິນຕຳບັກຫຸ່ງ ຫຼືວ່າສົ້ມຕຳ. ເຫຼືອແຕ່ຈະມາແລ້ວກິນນຳຫຼັງ. ເວລາເຄື່ອນຍ້າຍສົບ ເວລາຈັກໂມງ? ເວລາ 12.30 ນ ເຄື່ອນສົບ. 14 14 14 14 ກໍເອີ້ນ 6 ໂມງເນາະ 6 ໂມງແລງເນາະ. ບໍ່ ຮະ? 14 ບ່າຍ 2. 4 ໂມງແລງ. ບ່າຍ 2 4 ໂມງແລງ ບ່າຍ 2. 14 ໂມງ 14 ໂມງ 00. ມັນເຜັດ ຕຳບັກຫຸ່ງເວົ້າຫຍັງບໍ່ໄດ້ດອກ. ອັນນີ້ເປັນບັນຍາກາດຍາດພີ່ນ້ອງມາຮ່ວມງານພີ່ນ້ອງເອີຍ. ມົນບ້ານນາພາເລາະກໍໄດ້ມີໂອກາດມາຮ່ວມງານນຳເພິ່ນພີ່ນ້ອງ ກັບຍາຍສຸ ແລ້ວກະບ່າວລີບ້ານຊອກ ເພາະວ່າ ເຮົາຮູ້ຈັກກັນເນາະ ຮູ້ຈັກກັນກັບເພິ່ນ ກໍຢູ່ທີ່ວັດນີ້ແຫຼະພີ່ນ້ອງ ຢູ່ທີ່ສາລານີ້ແຫຼະ. ແມ່ນຫຍັງຊິໄປເອົາຕຳບັກຫຸ່ງອີກຊະບໍ່? ພໍແລ້ວ. ເວົ້າກັນ ມັນວ່າມັນບໍ່ແຊບ ຫວາ ຮ້ານນີ້ແຊບເດ້ ແລ້ວມັນບໍ່ເຜັດແນ. ມີແຕ່ວ່າມັນບໍ່ມີນົມເສັ້ນເນາະ ແຕ່ວ່ານົມເສັ້ນບໍ່ໄດ້ນະ. ເຂົາເຈົ້າແຖມມາຍັງຈະບໍ່ເອົາ ລົດຊາດເກົ່ານັ້ນແຫຼະ. ເອົາພີ່ນ້ອງ ຊົມ ມາບໍ່ໄດ້ ຮະ ເອົາໄວ້ກິນເສັ້ນ ລົດຊາດເກົ່ານີ້ ລົດຊາດເກົ່າ ຕຳບັກຫຸ່ງ ຕຳບັກຫຸ່ງ ເອົາ ເຈົ້ານະ ເອົາໄວ້ລົງອັນຄລິບລຽວພຸ້ນເຈົ້ານະ ຢ່າເອົາໂທລະສັບຖ່າຍດອກ. ບໍ່ລົງຕິກຕັອກຊະ. ຕອນນີ້ກະຈະລໍອັນເພິ່ນກະເຄື່ອນສົບອອກເນາະພີ່ນ້ອງ ຖ້າຊົມຖ້າເບິ່ງໄປພ້ອມໆກັນ. ເດີນເລື້ອຍໆໜ້ອຍ ເດີນເລື້ອຍໆ ຊ້າລົງໜ້ອຍ ຊ້າລົງໜ້ອຍ. ຕອນນີ້ກຳລັງເອົາເຄື່ອນສົບພີ່ນ້ອງ. ອັນນີ້ກໍເປັນຍາດໆກັນ ທີ່ຈາກຈັງຫວັດໜອງບົວລຳພູ. ທີ່ມົນກົນລະນາດມາກະຄົນຮູ້ຈັກກັນ ຮູ້ກັນພີ່ນ້ອງ. ຕອນນີ້ກໍຢູ່ທີ່ປະເທດໄທ. ຢູ່ທີ່ປະເທດໄທເພິ່ນກໍຊິຈູດໃນເມມເນາະພີ່ນ້ອງ. ຖ້າເປັນພີ່ນ້ອງທາງ ສປປ ລາວ ຕາມຊົນນະບົດກໍຊິຈູດຕາມປ່າຊ້າ. ຕອນນີ້ກໍຢູ່ທີ່ສະໝຸດປາການ. ຫຼັງຈາກທີ່ເດີນສາມຮອບແລ້ວກະເຄື່ອນສົບຂຶ້ນພີ່ນ້ອງ. ນີ້ແຫຼະພີ່ນ້ອງ ຄວາມແຕກຕ່າງກັນລະຫວ່າງທາງຝັ່ງ ສປປ ລາວເຮົາ ພີ່ນ້ອງທາງໄທເພິ່ນກະຊິຈູດແບບນີ້ເນາະພີ່ນ້ອງ. ຖ້າເປັນຄົນທາງ ສປປ ລາວ ທີ່ມົນວັນນາພາເລາະເຫັນກະຊິຈູດຕາມປ່າຊ້າພີ່ນ້ອງ. ອັນນີ້ເປັນຍາດໆກັນ. ມາງານສົບພີ່ນ້ອງ ຫຼືວ່າມາສົ່ງສະການ. ຕອນນີ້ກໍເພິ່ນຈັດພິທີຢູ່. ຄັບ ທາງທະເລພາບຕ້ອງຂໍຂອບຄຸນນາງຈຳປາ ສາຍຍົນນະຄັບ ໄວ້ເປັນຢ່າງສູງເລີຍນະຄັບ. ครับ ใบที่สี่ ทางกายภาพขอเรียนเชิญคุณเอกชัย อิสลา ผู้จัดการฝ่ายบุคคลบริษัทไทยเมทัลอลูมิเนียม ขึ้นทอดผ้าไตรบังสุกุล ขอเรียนเชิญครับ ครับ ขอกราบนิมนต์พระคุณเจ้าหนึ่งรูป เป็นองค์พิจารณาผ้าไตรบังสุกุล ขอกราบนิมนต์ครับ ເປັນຍາດພີ່ນ້ອງທີ່ມາຮ່ວມງານ. ຍາດພີ່ນ້ອງມາຮ່ວມງານພີ່ນ້ອງ ຖ້າເປັນທາງ ສປປ ລາວ ກໍຊິເອີ້ນມາສົ່ງສະການ. ນີ້ຄືໜ້າໂສກ ທ່ານຜູ້ໃຫຍ່ວິພັດ ສາຍວົງ ຜູ້ໃຫຍ່ບ້ານ ບ້ານໂນນແດງ ຕຳບົນປະພາ ອຳເພີໂຊກໄຊ ຈັງຫວັດນະຄອນລາຊະສີມາ นะครับ ก็เป็นอย่างสูง ท่านได้เมตตาเป็นประธานจุดเพลิง คุณโสภา สายยนต์ ในวันนี้ และทางคณะท่านต้องขอขอบคุณพระผู้มีพระคุณท่านเป็นอย่างสูง ที่ได้ให้การร่วมงานจุดเพลิง ແລ້ວກໍປ່ອຍເງິນ ແລ້ວກໍປ່ອຍເງິນຕາມປະເພນີ. ເອົາມາແຕ່ຈູນ ກຳໄວ້ນັກຮຽນ ກຳມາເລີຍ. ມາແລ້ວແມ່ ມາແລ້ວ ດຽວຖ່າຍຄລິບ ປ່ອຍເງິນຕາມປະເພນີ. ເອົາເລີຍ ເອົາເລີຍ. ເປັນພິທີທາງນີ້ພີ່ນ້ອງ ທາງຝັ່ງໄທ ຖ້າເປັນທາງຝັ່ງລາວເຮົາກໍຊິໂປຍເຂົ້າຕອກແຕກເນາະ ທາງນີ້ເພິ່ນກໍຊິເອີ້ນຫຍັງກໍບໍ່ຮູ້ເນາະ. ບ່າວມົນກໍເປັນຄັ້ງແລກທີ່ໄດ້ມາຮ່ວມງານພີ່ນ້ອງ. ເອົາ ພີ່ນ້ອງ ມາເຖິງນີ້ກະຈະໄດ້ຈົບຄລິບກ່ອນ. ອໍ ອັນ ເຂົາເຈົ້າລຽກປະເພນີຫຍັງນີ້ ອັນ ໂປຍທານ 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 ບ້ານ ຂອງພາກອີສານ ບໍ່ ຄັນພາກອື່ນກໍຄືກັນແຫຼະ ຄ້າຍໆກັນ. ອໍ ທາງ ສປປ ລາວ ເຮົາກໍໂປຍຕອກເຂົ້າຕອກແຕກບໍ່? ເອີ ໂປຍເຂົ້າຕອກແຕກ ເຂົ້າຕອກແຕກກໍຕ່າງຫາກ. ຮະ? ເຂົ້າຕອກແຕກກໍຕ່າງຫາກ ແມ່ນບໍ່? ເຂົ້າຕອກແຕກ ແຕ່ວ່າບ້ານເຮົາບໍ່ມີດອກ. ມີກະຫໍ່ເຂົ້າຕອກແຕກກໍມີເງິນໃນຫັ້ນອີກ. ແມ່ນລະ. ບ້ານເຮົາ ມັນຈະເປັນເຮືອນຕ່າງຫາກ ເຂົາຈະແຕກຕ່າງຫາກ. ອໍ ແຕ່ວ່າສາສະໜາພຸດຄືກັນນັ້ນແຫຼະເນາະ. ເອົາລະພີ່ນ້ອງ ມາເຖິງນີ້ກໍຈະໄດ້ຂໍຈົບຄລິບໄປກ່ອນ. ຖ້າຊື່ນຊອບກໍກົດໄລ້ ກົດແຊ ກົດຕິດຕາມນຳເດີພີ່ນ້ອງ ຈະໄດ້ມີຄລິບໃໝ່ໆໃຫ້ພີ່ນ້ອງໄດ້ເບິ່ງໄດ້ຊົມ. ນີ້ກໍມາເປັນຄັ້ງແລກພີ່ນ້ອງ ມາສົ່ງສະການນ້າໂສ ໄປແລ້ວພີ່ນ້ອງ ນະຄັບ ຈະມີການເປີດໂລງໃຫ້ດູໜ້າ.